ཡ་ཇུ་ལེ། ད་ཨི་ཀ་ཏེ་ནེ་དག་ས་ཤཱཀྱ་ཞུ་ཁན་ཅིག་ང་དྲི་བ་ཞིག་སལ་ཏེ་འདུག། ད་ཏེ་དྲི་བའི་ནང་ཅི་འདུག་ཟེར་ན། ཏེ་ནེ་རྒན་རྡོ་རྗེ་རྣམ་རྒྱལ་མཆོག་ལ་བཀའ་འདྲི་ཞིག་ཞུ་རྒྱུ་ཡིན་ལོ། ཝེ་རི་ནག་ཞེས་པའི་ཁ་ཆེའི་ཡུལ་ལ་ཡོད་པའི་ཆུ་མིག་དེ་དགྲ་བཅོམ་པ་ཉི་མ་གུང་པ་དང་འབྲེལ་བའི་ལོ་རྒྱུས་ཏེ། འོ་ད་ཁུངས་རྩུབ་པོ་ཞིག་ཨིན་ནོག་ག་མ་ནོག་ག་ཡ་མིའི་ཁ་རྒྱུན་ལ་ཡོད་ཁན་ཞིག་ཨིན་ནོག་མོལ་ཏེ་འདུག་ཧ་ལ་ལེ། ད་འོ་ཏེ་ནེ་བདེན་པའི་ལ་དྭགས་སི་རྒྱལ་རབས་ཡོད་ཀྱག་ཞུ། ཏེ་ཡང་ནེ་གོ་མ་ཏེའོ་མོལ་ཏེ་ཧེ་ནོག་ཧ་ལེ་རྒྱལ་རབས། ཏེ་ནེ་ད་རྒྱལ་རབས་པོ་སུས་རྩོམ་མ་མཛད་དེ་ཡོད་ཀྱག་ཟེར་ན་དག་ས་ང་ཏང་བདེན་པའི་ད་ཨི་ཟུག་ག་ད་རྒྱལ་རབས་ལ་ང་ཏང་མ་ཨོ་ཐེན་ཊིག་ཅིག་མ་དཀགས་པོ་ཨིན་ཀྱག། ཨིན་ན་ཡང་ད་ངས་སྔན་མ་ཞིག་ཏེ་ནེ་ང་ཏང་ལོ་ཙཱ་བ་ཆེན་པོ་ཏེ་ནེ་དག་ས་ཞིང་གཤེགས་ཧ་ལ་ལེ། ཏེ་ནེ་ཞང་ལེ་བཀྲ་ཤིས་རབ་རྒྱས་སི་རྩོམ་མ་མཛད་ཁན་ནི་ཏེ་ནེ་ History of Ladakh ཞུས་ཏེ་ཧ་ལ་ལེ། History of Ladakh called The Mirror Which Illuminates All མོལ་ཁན་བོ་ནོག་ཧ་ལ་ལེ། ད་ཏེ་བོ་ཏེ་ནེ་ད་ང་ཏང་རྒྱལ་རབས་གསལ་བའི་མེ་ལོང་ཞུས་ཏེ། ད་ཏེ་བོའི་ནང་ང་ཏེ་ནེ་ཅི་ཡོད་ཀྱག་ཟེར་ན་བདེན་པའི་ང་ཏང་ད་ཏེ་རྒྱལ་རབས་པོ་ལ་དྭགས་པ་ནི་གཞི་བཟུང་ང་ནོག་ཧ་ལ་ལེ། ཡ་ཏེ་ནེ་ཏེ་ན་ཙོགས་ལ་དག་ས་ང་ཏང་རྒྱལ་རབས་ད་ཡོ་སེབ་དགེ་རྒན་ནི་རྒྱལ་རབས་ཡོད་ཀྱག། ད་ཏེ་བོའི་ནང་ང་མགོ་ནེ་ཏེ་བོ་མཇལ་མ་མཇལ་ཨི་ཟུག་ག་གཞུང་གཞུང་རིག་ནི་ངས་མཇལ་ཏེ་ཨིན། ལེ་ཀིན་མགོ་ནེ་མ་ནེ་མ་མཇལ། ད་ཏེ་ན་ཡོད་འགྲོ་མེད་འགྲོ་ཅང་ཞུ་མི་ཤེས། ཨིན་ནའང་ཨ་ཞང་བཀྲ་ཤིས་རབ་རྒྱས་སི་ཏེ་ནེ་རྒྱལ་རབས་གསལ་བའི་མེ་ལོང་ངི་ནང་ཏེ་བོ་མོལ་ཏེ་ཡོད་ཀྱག། སྤེར་ན་ང་ཏང་དག་ས་དགྲ་བཅོམ་པ་ཁོང་ཀ་ཤི་མིར་དུ་ཡོད་དུ་ཏེ་ནེ་འཚོ་བ་ཡོད་ཀྱག་ཞུ་རུག། ཏེ་ནེ་མཚོའི་མཐའ་མ་ཕེབས་ཏེ་ཏིང་ངེ་འཛིན་ལ་བཞུགས་པ་ཏེ་ནེ་ཀླུ་གུན་ནི་པད་ཆར་པ་དྲག་པོ་ཕབ་སྟེ་མ་ཡུན་རིང་པོ་ཕབ་པིན་མོལ་འདུག་ག། ཏེ་ནེ་དགྲ་བཅོམ་པ་ཉི་མ་གུང་པ་ཁོ་ད་པད་བདེན་པའི་དགྲ་བཅོམ་པ་ཕེབས་པ་སང་ཁོ་ཏེ་ཀླུ་གུན་ནི་ཏེ་ནེ་ཆར་པ་ཕབ་ཁན་ནི་ཁོ་ནི་ཆོས་གོས་སི་སྣེ་ཙམ་ཞིག་ཡང་མ་གོས་ས། ཏེ་ནེ་ཀླུ་གུན་ལ་ཏེ་ནེ་ང་ཏང་ཆར་པ་ཆབ་ཆ་ཏེ་ནང་ཏེ་ནེ་དགྲ་བཅོམ་པ་སྒོམ་རྒྱབ་སེ་ཏེ་ནེ་ས་སྐྱ་དོད་ཀྱག་པ་ཧ་ལ་ལེ། ཏེ་ནེ་ཏེ་མོལ་ཀྱག། ཏེ་ནེ་ཀླུ་གུན་ལ་ད་ཉེ་རང་ཅི་ཕུལ་ཟེར་ར་ཅིག་ན་ད་ཀླུ་ཚང་མ་ཧ་ལས་ཀྱག་པ་ལེ། ཏེ་ནེ་ང་སྐྱིལ་ཀྲུང་ང་བཞུགས་ཤེས་སེ་ཏེ་ནེ་མཚོའི་དཀྱིལ་ཅིག་གོས་སེད་མོལ་པ་སང་ཏེ་ནེ་ཏེ་ཀ་ནེ་ཀླུ་གུན་ནི་ཕུལ་ཀྱག་ཞུ་ར་དགྲ་བཅོམ་པ། འོ་ད་ཏེ་རུ་ཕེབས་ཏེ་ཏེ་ནེ་ཏིང་ངེ་འཛིན་ལ་བཞུགས་པ་ཏེ་ནེ་མཚོ་ཏེ་ནེ་རྡོལ་ཅེས་སི་ཕིའ་བྱིན་གྱིས་བརླབས་ཀྱག་མོལ་རུ། ཏེ་ཀ་མཚོ་སྐམ་ཀྱག་མོལ་འདུག། ཏེ་ནེ་ཀླུ་ཚང་མ་མི་ཡ་གྱུར་ཀྱག་མོལ་འདུག། འོ་ཏེ་དགྲ་བཅོམ་པའི་ཏེ་ནེ་སྟོན་པའི་ཆུ་མིག་ཏེ་ཆེན་མོ་ད་ལྟ་ཏེ་ནེ་ཝེ་རི་ནག་གི་ཆུ་མིག་ཨིན་མོལ་ཏེ་ཏེ་ནེ་སབ་མོལ་ཏེ་ཡོད་ཀྱག་ཧ་ལ་ལེ། ད་ཏེ་ནང་ཏེ་ཨི་ཟུག་ག་ད་ང་ཏང་དག་ས་ཝེ་རི་ནག་པོ་ཁོ་རང་ཝེ་རི་ནག་གི་སང་ང་ལ་ཅི་ཡོད་ཀྱག་ཟེར་ན་ད་ཏེ་ནེ་ཝེ་རི་ནག་པོ་ད་ཅི་གེ་མོ་གོལ་ཇཧང་གིར་རི་མེད་ན་ཇཧང་གིར་རི་མིང་བཏགས་ཏེ་ཡོད་ཏེ་འདུག། སྔན་མ་ཏེ་ནེ་ཝེ་རི་ནག་གི་ཚབ་བ་ཅི་ཡོད་ཀྱག་ཟེར་ན་ང་ཏང་ལེ་སཾསྐྲྀཏ་ན་ཞུ་ཅེན་པ་སཾསྐྲྀཏ་ན་ཏེ་ནེ་ང་ཏང་བི་ཏཱ་སྟ་ཞུ་ཡ་ནོག་ལེ། བི་ཏཱ་སྟ། བི་ཏཱ་སྟ། སཾསྐྲྀཏ་ན་ཝེ་རི་ནག་གི་སང་ང་ལ་བི་ཏཱ་སྟ་ཞུ་རུ་བ་ད་ལེ། བི་ཏཱ་སྟ། ད་བི་ཏཱ་སྟ་ཞུ་ཁན་བོ་ཨི་ཟུག་ཡང་རུང་སོག་པོ་ཏེ་ཕྲུ་གུ་ཞིག་གི་ནི་བིང་འདུག། ཏེ་ང་ཏང་ཞུ་ཅེས་ད་ཨི་ཀ་ཞུ་གོས་མེད་ཁན་ཅོ་སང་ལེ། ཨིན་ན་ཡང་ཝེ་རི་ནག་དག་ས་ང་ཏང་བི་ཏཱ་སྟ་བོ་ཏེ་ནེ་ཁ་ཆུ་ལ་ཇེ་ཧ་ལིམ་ཟེར་ཡོད་ཀྱག། ད་ཇེ་ཧ་ལིམ་ཧ་ལ་ལེ། ཇེ་ཧ་ལིམ་མེ་ཏེ་ནེ་བིང་སེ་ཏེ་ནེ་ཁོང་ནེ་ཁུངས་པོ་ཨིན་མོལ་འདུག་ག། ང་ཏང་ཅི་གེ་ན་ཞུ་ཅེས་མེད་ན་ཨིང་ལིཤ་ན་ཨོ་རི་ཇིན་ཧ་ལ་ལེ། Origin of Jhelum ཟེར་ཏེ་ཇེ་ཧ་ལིམ་བོ་ཏེ་ནེ་ང་ཏང་དག་ས་གཙང་པོ་ཇེ་ཧ་ལིམ་བོ་ཏེ་ནེ་ང་ཏང་ཀ་ནེ་བིང་ཡོད་ཀྱག་ཟེར་ན་འོ་ཏེ་ཝེ་རི་ནག་ནེ་ཏེ་ཝེ་རི་ནག་ཨིན་མོལ་འདུག། ཀ་བ་ཏེ་ནེ་ང་ཏང་དག་ས་སཾསྐྲྀཏ་ན་ཝེ་རི་ནག་པོ་སྔན་མེ་ཝེ་རི་ནག་ཏ་ག་སང་ང་ལ་ཏེ་བ་ཏེ་ནེ་བི་ཏ་ཅི་ཟེར་ན་བི་ཏཱ་སྟ་ཞུས་ཏེ་ཧ་ལ་བི་ཏཱ་སྟ་ཞུ་ན་འོ་ད་ཏེ་བ་ཡང་རུང་མ་བདེ་མོ་ཡོད་ཏེ་འདུག། ད་ཏེ་བ་ཡང་ནེ་ང་དག་ས་ཀུལ་ཧན་ཞུ་ཁན་བོ་ཏེ་ནེ་རཱཇ་ཏ་རང་ནི་ཡོད་ཀྱག། ཏེ་ན་མ་བདེ་མོ་ཡོད་ཀྱག་ཧ་ལ་ལེ། ཏེ་ཕྱག་དཔེ་ཡོང་ངེ་ལ་ག་ཡོད། ཨིན་ན་ང་ཏེ་མ་ནེ་མ་ང་འཇིག་ངེ་ཏེ་ཕྱག་དཔེ་མཇལ་པིན། ཁོང་ནི་མ་ནེ་ད་ཁ་ཆུ་ལེ་སྐོར་ལ་མ་ཏེ་ན་ཁ་ཆུ་ལེ་ན་གོ་མ་གོ་མ་ནང་པའི་ཏེ་ནེ་བསྟན་པ་ནས་ཀ་ནེ་སྐོར་ལ་ཏེ་ནེ་ང་ཏང་ཧེ་ཀུལ་ཧན་ནི་མ་རཱཇ་ཏ་རང་ནི་ན་མ་བདེ་མོ་ཡོད་ཀྱག། རཱཇ་ཏ་རང་ནི་ངེ་ཉེ་རང་ཡང་ཏེ་བའི་འཕྲོས་དགོས་ན་ངེ་རཱཇ་ཏ་རང་ནི་སིལ་ཏེ་ཏེ་ཡང་ནི་ངེ་ཁུངས་ལུང་གུན་ཞུས་ནི་ཡ་ལེ་ཡ། དག་ས་ཡིའུ་ངེ་ཁུངས་ལུང་མི་ཁ་རྒྱུན་མ་ནེ་མེན། ཁུངས་ལུང་མེད་ཀ་ཅིག་མ་ནེ་རྒྱལ་རབས་ཤིག་གི་ངེ་དག་ས་ཚུགས་པ་ཞུའང་མི་ཤེས། ཀ་ཟུག་ཞིག་ཨིན་ན་ ཕྱག་དཔེ་ཡང་ནེ་བིང་ཁན་ཅིག་རྒྱལ་རབས་སི་ནེ་བིང་ཁན་ཅིག་མ་ནེ་ངས་མ་ནེ་དོན་དག་མེད་ལ་ཏེ་ཟུག་མ་ནེ་མ་ཞུ་ཡ་ཨིན་ཡ་ལེ། ད་དོན་དག་མེད་ད་ཞུས་ཏེ་མ་ནོག་པ། ད་མ་ནེ་ཡང་དོན་མེད་ཙོགས་སེ་ངས་ཡང་མ་ནེ་ཨི་ཨིན་ཏིག་དུག་ཟེར་ཁན་ཅིག་མ་ནེ་མ་ཞུས། ཅི་ཡ་ཟེར་ན་ཨི་བོ་ང་ལ་ཏེ་ནེ་ཉེ་རང་དག་ས་རྒྱལ་རབས་གསལ་བའི་མེ་ལོང་གཟིགས་ན་ཏེ་ནང་ང་ཏེ་ནེ་ང་ཏང་དགྲ་བཅོམ་པ་ཉི་མ་གུང་པའི་ཏེ་ནེ་སྐབས་ཟེར་ན་ཏེ་བོ་ཉེ་རང་བདེན་པ་ཡོད་དེ་ནོག་ཧ་ལ། ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་ཡང་ཇོ་ནང་ཏཱ་ར་ནཱ་ཐའི་ཏེ་ནེ་ང་ཏང་རྒྱ་གར་ཆོས་འབྱུང་ཡོད་ཀྱག། འོ་ད་ཏེ་ནང་ང་ཏེ་ནེ་དག་ས་ང་ཏང་ཨི་སྐོར་ལ་དུག་པིན། ཨིན་ནའང་ད་ང་ཏེ་ཀ་ཁ་ཐུག་ཅན་ཏེ་ང་བཞེད་དེ་མི་རག་ཧ་ལ་ལེ། ཨིན་ནའང་ཡང་ཉེ་རང་ཏེ་སོརས་མང་པོ་དགོས་ན་སྟིང་བཞིན་ཅིག་ཧེ་ལེ། དག་ས་མ་ནེ་ད་ཏེ་ཀི་ཏབ་ཨ་ནེ་མ་ནེ་ཀི་ཏབ་མང་པོ་ཡང་མགོ་འཁོར་སོང་ཏེ་ནང་ཨ་ནེ་ཕེད་ཏེ་ནེ་ཕེད་ཏེ་ཟུག་ཕེད་ཕེད་ལ་བརྟེན་དུག་ན་མ་ནེ་མགོ་འཐོམ་ཆ་རག་ཧ་ལ་ལེ། ཨིན་པ་སང་ངས་སྟིང་ནེ་ཞུ་ཅེས་སི་བརྩོན་འགྲུས་ཅོ་ཨིན། ཨིན་ནའང་བདེན་པ་ཨིན། ད་དགྲ་བཅོམ་པ་ཉི་མ་གུང་པའི་ཏེ་ནེ་ཕིང་ང་མཛད་ཁན་ནི་ཏེ་ནེ་ཆུ་མིག་ཆེན་པོ་འོ་ཏེ་ཝེ་རི་ནཱག་ཞུས་ཏེ་ཏེ་ཟུག་ག་གསུང་ང་མཛད་དེ་དུག། ད་ཏེ་བོ་ཏེ་ནེ་ཉེ་རང་ངས་ཨོ་ཐེན་ཊི་ཀེ་ཤན་ཞུ་ཁན་བོ་ད་ཁུངས་བཙུན་པོ་ཞུ་ཁན་བོ་འོ་ཏེ་བོ་ངས་ཟེར་རེ་དེ་ཡ་ལེ། ཏེ་བོ་ནང་ཐུགས་རྗེ་ཆེ། ཉེ་རང་ཨི་ཟུག་དྲི་བ་བདེ་མོ་སལ་ཅེས། ཅི་ཟེར་ན་ཨི་བོའི་ཀ་ནེ་གཞན་མའང་ཡང་བློ་སྐྱེད་ཆ་ནོག། ང་ཏང་ཝེ་རི་ནཱག་མི་འདྲ་ཡོད་ཀྱག་ལེ། ཀུ་ཀུར་ནཱག་ཟེར་ཁན་ཝེ་རི་ནཱག་ཞུ་ཁན་ཏེ་ནེ་བདེན་པ་སྔན་མ་ཏེ་ཇག་གི་ཀ་ལེ་བང་ཤེས་ཨིན་ང་ཞ་ལེ། ཏེ་ནེ་ཏེ་ཙོགས་ལ་ང་ཏང་དག་ས་ཞུ་ཅེས་ལ་དག་ས་ང་ཏང་རིག་བྱེད་པ་འོ་ནེ་ཞུ་ནང་ད་ཨི་ང་ཏང་ཁ་སྔོན་མ་ཅོ་ན་ཀ་ཏོ་ང་ཏང་དག་ས་ཀ་ཤབ་པ་ཨིན་ནོག་མོལ་ཁན་ནང་མོལ་དུག་ག་ལེ། ད་ཀ་ཤབ་པ་ཀ་ཤབ་རི་ཤི་ཞུས་ཏེ་ང་ཏང་ཉན་ཐོས་ཆེན་པོ་འོད་སྲུང་ངང་ཕེབས་ཀྱག་མོལ་ཁན་ནི་ཏེ་ཟུག་མ་མང་པོ་མོལ་དུག། ད་ཏེ་བོ་ན་ང་ཏང་ཞུ་ཅེས་མང་པོ་དུག། ཡང་ངས་ཏེ་བོ་ཅི་ག་ཅོ་ན་ངས་ཇོ་ནང་ཏཱ་ར་ནཱ་ཐའི་ཏེ་ནེ་རྒྱ་གར་ཆོས་འབྱུང་མཇལ་ཏེ་ངས་ཞུ་ཅེས་སི་ངས་བརྩོན་འགྲུས་པ་ཀ་ཅོ་ཨིན་ལེ། ཅི་ཟེར་ན་ཨིན་ན་ཚང་མ་ལ་བློ་སྐྱེད་སྐྱོད་ཅེས་ནོག། ང་ཏང་ཨིན་ད་ཡུལ་རྒྱལ་རབས་ཤིག་ཨིན་ནོག་ག་ལེ། ཨིན་ན་ཡང་རྒྱལ་རབས་ཟེར་ཏེ་ནི་ཁུངས་ཤིག་དགོས་ཟེར་ཀྱག་པ། འོ་ད་འོ་ཏོ་ཙོགས་ཤིག་ཞུས་ཏེ་ཨིན། ཏེ་ནེ་ཡང་ངས་ཤཱཀྱ་ལེ་སུ་བཞུགས་ཏེ་ནང་ཉེ་རང་ཐུགས་རྗེ་ཆེ། སྙིང་ཐག་པ་ནེ་ཨི་དྲི་བ་མཛད་ཅེས་ལ་བཀྲ་ཤིས་བདེ་ལེགས། ཐུགས་དགོངས་པ་མ་སོང་། རྒྱལ་རབས་གསལ་བའི་མེ་ལོང་མེན་ནོག་ལེ། ང་ཁ་ནོར་སོང་སྟེ་ནོག་ལེ། རྒྱལ་རབས་གསལ་ལ་ལེ། མ་རུ་ལ་དྭགས་ཀྱི་ཏེ་ནེ་སྔོན་རབས་ཀུན་གསལ་མེ་ལོང་ཞུ་བ་ནོག་ལེ། ཀུན་གསལ་མེ་ལོང་། དག་ས་ངས་རྒྱལ་རབས་གསལ་བའི་མེ་ལོང་ཞུ་རག། རྒྱལ་རབས་གསལ་བའི་མེ་ལོང་པོ་ཏེ་ཡང་བོད་ཀྱི་རྒྱལ་རབས་ཟེར་ནོག་ལེ། ད་ཡུལ་ནོག་ལེ། རྒྱལ་རབས་ཀུན་གསལ་མེ་ལོང་། སྐྱོད་པ་སང་འོ་ཏོ་ཨིན་ཞུ་ལེ། ལ་དྭགས་མ་རུལ་གྱི་ཏེ་ནེ་སྔོན་རབས་ཀུན་གསལ་མེ་ལོང་ན་བཞུགས་ཏེ་ཡོད་དེ་ནོག་ཧེ་ལེ། ཐུགས་དགོངས་པ་མ་སོང་། ང་ཡི་རྒྱལ་རབས་གསལ་བའི་མེ་ལོང་ན་ཀུན་གསལ་མེ་ལོང་ཨིན་ཀ་ཡི་ག་ཁ་ནོར་སོང་ཏོག་ལེ།